သာလီစွ မွတ်ထားပါချေပါ။ RFA ရခိုင်ဘာသာစကားလင် ကြိုဆိုပါရေ။ ဒေတပတ်ထဲမှာလည်း ရခိုင်ပြည်နယ်တွင်းက ထူးခြားတဲ့ သတင်းပိုင်းစဉ်တိကို တင်ပြပေးလာဖို့ ဖြစ်ပါရေ။ ရခိုင်ပြည်နယ် ပုဏ္ဏားကျွန်းမြို့နယ်မှာ သောက်သုံးရေ ရှားပါးမှုဒဏ်ကို အရင်နှစ်တိကထက် အရှိန်စောပနာ ကြုံတွေ့လာကြရပါတယ်။ ဒီဇင်ဘာလကုန်ပိုင်းကစပနာ ရေရှားပါးမှု ကြုံတွေ့လာရတဲ့အတွက်နဲ့ နွေရာသီမှာ ပိုဆိုးလာနိုင်တယ်လို့ ဒေသခံတွေက ပြောပါတယ်။ နွေရာသီရောက်တိုင်း ရေရှားပါးမှုကြုံတွေ့ရတဲ့ ပုဏ္ဏားကျွန်းမြို့နယ်ဆို လက်ရှိအချိန်ထိ စစ်ဘေးဒုက္ခသည်တွေ ပြည့်သိပ်နေထိုင်နေတဲ့အတွက်နဲ့ အေတိုင်းမှာ ရေရှားပါးမှုကို အရင်နှစ်တိကထက် စောပနာ ကြုံတွေ့လာရဆို ဆိုပါတယ်။ ရေရှားပါးမှုကို ဖြေရှင်းဖို့ ချက်ပြုတ်ဖို့နဲ့ သောက်သုံးဖို့အတွက် ရေကို အဝေးကြီးကနေ လာမနာ ခဲနေရမနာ ဆားပေါင်းနေတဲ့ မြစ်ရေကို တခါနေရာဒီမှာ အသုံးပြုနေရတယ်လို့ ဒေသခံတယောက်က ပြောပါတယ်။ ဖေးသာတတ်နိုင်သူတွေကတော့ ကျောက်တော်မြို့ပေါ်ကနေ ရေသန့်မှာယူသောက်သုံးခဲ့တဲ့ပိုင်း ချို့တဲ့သူတွေကတော့ မသန့်ရှင်းတဲ့ရေကို အသုံးပြုနေကြရဆိုပါ။ ရေမသန့်ရှင်းတဲ့အတွက်နဲ့ ဝမ်းပျက်ဝမ်းလျှောနဲ့ အရေပြားရောဂါတွေကိုလည်း စစ်ဘေးဒုက္ခသည်အများစု ခံစားနေကြရပါတယ်။ ရခိုင်ပြည်နယ် ကျောက်ဖြူမြို့နယ် ဓညဝတီရေတပ်စခန်း ကားကင်းစခန်းတချို့ကို အာရက္ခတပ်တော် AA က သိမ်းပိုက်လိုက်တယ်လို့ ဒေသခံနဲ့ သိရှိသူတွေက ပြောပါတယ်။ မတ်လ 4 ရက်နေ့မှာ သိမ်းပိုက်လိုက်ဆို ဖြစ်ပြီးနာ ရေတပ်စခန်းနဲ့ စည်မော်ရွာ တောင်တန်းပေါ်က ကားကင်းစခန်း သုံးခုထက်မနည်း ပါဝင်လို့ ဆိုပါတယ်။ ယင်းပရာ အမှတ် 32 ရဲတပ်ရင်း ကားကင်းတချို့လည်း ကျလခကြောင်း သတင်းတွေ ထွက်ပေါ်နေကြလဲ RFA ရခိုင်အစီအစဉ်နဲ့ သီးခြားအတည်မပြုနိုင်ပါ။ AA သိမ်းပိုက်လိုက်တဲ့ တပ်စခန်းတွေက စစ်ကောင်စီတပ်သားတွေဆို ဓညဝတီရေတပ်စခန်းရှိရာကို တပ်ဆုတ်လာတယ်လို့ သိရပါတယ်။ စစ်ကောင်စီဆို ရေယာဉ်တိပေါ်ကနေ လက်နက်ကြီးတွေ အဆက်မပြတ် ပစ်ခတ်နေပိုင်း လေကြောင်းကနေလည်း ဗုံးကြဲနေလို့ ဒေသခံတွေက ပြောပါတယ်။ သတင်းတိ တင်ပြလို့အပြီးမှာ ရခိုင်ပြည်နယ်က သားငါးမလုံလောက်မှုတိကို ဖြေရှင်းဖို့ မွေးမြူရေးလုပ်ငန်းတိကို တိုးချဲ့လုပ်ကိုင်ဖို့ လိုအပ်လာပါရေ။ ဒေအကြောင်း ဆောင်းပါးကို ကိုမောင်မောင်က တင်ဆက်ပေးထားပါရေ။ ရခိုင်ဒေသတွင်းမှာ အသားငါးမလုံလောက်မှုကို လျှော့ချဖို့ မွေးမြူရေးလုပ်ငန်းတိကို တိုးချဲ့လုပ်ကိုင်ဖို့ လိုအပ်လာနေလို့ ထောက်ပြလာခဲ့ပါတယ်။ အသားနဲ့ငါးမလုံလောက်တဲ့အတွက်နဲ့ ကာလအတန်ကြာထိ ဈေးကြီးမြင့်နေတဲ့အတွက်နဲ့ စားသုံးသူဒေသခံတွေ အခက်အခဲကြုံနေကြရပါတယ်။ မိသားစုအများအပြား၏ ထမင်းဝိုင်းမှာ အသားငါးစားသုံးမှု လျှော့ချလာကြရမနာ နောက်ဆက်တွဲအနေနဲ့ အာဟာရဓာတ်လျော့နည်းတဲ့ ကျန်းမာရေးပြဿနာတွေ ရင်ဆိုင်လာကြရတယ်လို့ ကျန်းမာရေးအသိုင်းအဝိုင်းက စုံစမ်းသိရှိရပါတယ်။ အာရက္ခတပ်တော် AA ထိန်းချုပ်ထားတဲ့ ကျောက်တော်မြို့နယ်မှာ အမဲသားတစ်ပိဿာကို 40,000 ကျပ်၊ ဝက်သားတစ်ပိဿာကို 40,000 ကျပ်နဲ့ ကြက်သားတစ်ပိဿာကို 6,000 ကျပ်ခွဲအထိ ဈေးပေါက်နေဆိုပါ။ အလားတူ မြောက်ဦးမြို့မှာလည်း ယင်းဈေးနှုန်းဝန်းကျင်အထိ ဈေးပေါက်နေပိုင်း ရပ်ကွက်ထမင်းဆိုင်မှာ သားငါးတစ်တုံးနဲ့ ထမင်းတစ်နပ် စားသုံးဖို့ ဖေးသာ 6,000 လောက် အသုံးပြုနေရမနာ ကြက်သားနဲ့စားကေ ဈေးပိုပေးရကြောင်း မြောက်ဦးမှာ အလုပ်လုပ်နေတဲ့ စစ်ဘေးဒုက္ခသည်လူငယ်တယောက်က ပြောပါတယ်။ လမ်းပန်းဆက်သွယ်ရေး မပြတ်တောက်အောင် ရခိုင်ကို မွေးမြူရေးကြက်ဝက်တိ တင်ပို့ခကေလည်း တိုက်ပွဲကာလတိအတွင်း ကုန်သွယ်မှုမရှိတဲ့အတွက်နဲ့ သားငါးမလုံလောက်မှု ဖြစ်လာမနာ နေထိုင်သူဦးရေနဲ့ ရောင်းချတဲ့သားငါး မျှတမှုမရှိဘဲ ဈေးနှုန်းကြီးမြင့်လာရဆိုလို့ ဆိုပါတယ်။ အရင်က တနိုင်တပိုင် ဝက်မွေးမြူရေးနဲ့ သားမွေးဝမ်းကျောင်းပြုတဲ့ အိမ်ရှင်မတယောက်ကတော့ အခုကာလမှာ ပြန်မလာလုပ်ကိုင်လိုကေလည်း စစ်ဘေးရှောင်ရဖို့ အနေအထား ထပ်ကြုံရဖို့ဆိုကို စိုးရိမ်မနာ ရပ်တန့်ထားရတယ်လို့ RFA ရခိုင်အစီအစဉ်ကို ပြောပါတယ်။ ဒေသထွက်ငါးနဲ့ ပုစွန်တိ ဈေးကြီးမှုမှာတော့ ဆီဈေးကြီးဆို ရောင်းချလို့ ရရှိလာတဲ့ ငွေကြေးကို တခြားသုံးကုန်ပစ္စည်းတိ ဝယ်ယူရာမှာ သုံးစွဲရတဲ့အတွက်နဲ့ တန်ဖိုးချင်းမျှအောင် ဈေးတင်ရောင်းချကြရဆိုလို့ ငါးပုစွန်ရောင်းချသူတွေက ဆိုပါတယ်။ လတ်တလောမှာ AA က ကြက်နဲ့ဝက် ပူးတွဲမွေးမြူရေးလုပ်ငန်းတချို့ တွေ့လာရတဲ့ပိုင်း တချို့ဒေသခံတိဆိုလည်း အိမ်တွင်းကြက်ဝက် မွေးမြူလာကြကေလည်း ဈေးကွက်လိုအပ်ချက်ကို ဖြေရှင်းနိုင်တဲ့ အနေအထား မရှိသေးပါ။ ရခိုင်တကျော့ပြန်တိုက်ပွဲတိကြောင့် စစ်ကောင်စီက ရခိုင်နဲ့ ပြည်မကို အဆက်အသွယ်ဖြတ်တောက်ထားဆို 1 နှစ်နဲ့ 3 လ ကြာမြင့်လာပြီ ဖြစ်ပါတယ်။ RFA ရခိုင်ဘာသာစကားကို စောင့်မျှော်နားဆင်ပေးခဲ့တဲ့ သောတရှင်တိအားလုံး ရွှင်လန်းချမ်းမြေ့ကြပါစေ။ ကျေးဇူးတင်ပါတယ်။ ကျွန်တော်ကတော့ အောင်ထူးပါ။